ລົດຊາດມັນຈະອອກເປັນເຄັມ ເຄັມປ່ຽວຫວານນະ ເຄັມນຳ ແລ້ວກໍປ່ຽວກາງ ແລ້ວກໍໄປຕາມຫວານ ຫວານນິດໆ. ຕອນຄ້ຽວ ມັນຈະອອກມັນ ຊອດມັນອອກເລີຍເດີ ເຈ້ບໍ່ໄດ້ບອກ ໃນຄ້ຽວມັນຈະມີມັນຂອງໝູອອກມາເນາະ ມັນຈະລອຍຢູ່ຜິວ ຢູ່ເຄື່ອງແກງ ເຮົາຊ້ອນອອກ ຫາຊ້ອນຕັກອອກ. ລອງເຮັດກັນເບິ່ງ ບໍ່ຍາກ.